ଏନ୍ ପଳଉଛି ଘର ଛାଡ଼ି। କୁଆଡ଼େ ଯାଉଛୁ? ଆସ, ଆସ, ଆସୁନ, ମୁଁ ତାକୁ ଧରିଛି, ଆସ। ସୀତା ବାପା ଗାଈ ଚରେଇ ନଉଛନ୍ତି। ମୋ ପୁଅ ତଡ଼ିଲା, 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 ଗାଈ ତଡ଼ିଲା, ଗାଈ ତଡ଼ିଲା, ଗାଈ ତଡ଼ିଲା, ଗଲା, ଗଲା। ତାକୁ ନେଇକି ଛାଡ଼ିବ। ଗଲେ ଭାରି ଗାଈ ହିଆଡ଼େ ଚରିବା ପାଇଁ। ହେଲା, ତୋ ମାମା ଏଇଠି, ତୋ ମାମା ହେରିକା ଦୋକାନରେ ବସି ବିକୁଛନ୍ତି ରେ। ଏଠି ମାମା ମୁଣ୍ଡ କୁଣ୍ଡଉଛନ୍ତି। ଦେଖ, ଦେଖ। ଏଇଠି ହନୁ ଆସିକିନି ବସିଛନ୍ତି ସବୁ। ମୋବାଇଲ କି ଦେଖେ। କେତେ ଗୁଡେ ହନୁ ଆସିଛନ୍ତି ଆରେ। ଦେଖ ମାମା, ଗାଧେଇ ଯିବୁନି? ଗାଧେଇ ଯିବି ବା। ଆଉ କେତେବେଳେ ଗାଧେଇବୁ? ପାଣି ଆସୁନି, ଆଉ ଯାଉଛି ଭାରି ପୋଖରୀକି। ପାଣି ଅସୁବିଧା ତ ଖରାଦିନେ ଆମ ଗାଁରେ ଆଉ। ଦେଖ, ଆମ ଗାଁ ଅସୁବିଧା କଣ, ପୋଖରୀ ତ ଚାରିଆଡ଼େ ହେଲା। ତମ ଗାଁରେ ଯାଇକି ବହୁତ ଦୂର, ତମର ସେଠି ଯେ ପାଣି ଅସୁବିଧା। ଆମ ଗାଁରେ ପାଣି ଅସୁବିଧା ନୁହଁ। ନାଇଁ, ଦୂର। ଦୂର ବାଟ କିନ୍ତୁ ପାଣି ଅସୁବିଧା କି, ଆମ ଗାଁରେ 24 ଘଣ୍ଟା ପାଣି। ତମର ପାଣି। ଟାଙ୍ଗରା ହେଇଛନ୍ତି। ତୋ ମାର ଭିଡିଓ। କି ତେଲ ରଖୁଛ? ଭିଡିଓରେ ଉଠିଗଲା ଆଉ କଣ? ଏଟା କଣ ହଉଛ ମ? ତମେ ସମସ୍ତଙ୍କୁ ଲୁଗାଟା ରଖ। ଗାତରେ ଖାଲି କଣ ଗଳୁଛ? ସେ ବାଡ଼େଇବ, ବାଡ଼େଇବୁ, ସେ ବାଡ଼େଇଲେ କଣ ହେଲା? ବାଡ଼େଇଲେ ଠିକ ଜାଗାରେ ତାର ପାନଟା ପୁରା ଟାଣି ହେଇଯିବ। ଠିକ ଅଛି, ଭଲ। ଟିକେ ମୋର ହେତେବେଳେ ତିନିଟା ପଡ଼ିବ କି? ଟିକେ। ଆଉ ତିନିଟା। ଆଉ ଠିକ ତାର ନାହିଁ। ତ 12 ପଡ଼ିଛି 13। ଟିକା ଖେଳିଲେ ଯେ ଦେଲ ପାଞ୍ଚଟା, ତାରେ 13ଟା ଖେଳିଲେ ଦେଲ ଇଏଟା। ଫଟୋ ଉଠାଉଛନ୍ତି। ତାଙ୍କର ଖେଳ 20 କରିଦେଲେ ମାଇନସ। କିଏ? କଣ 20?